ພີ່ນ້ອງ, ເຮືອນຂ້ອຍຮ້ອນມາສອງມື້, ພໍຢູ່ຊື່ໆ ແອເຮືອນມັນກໍມາພັງ. ຍອມທົນທໍລະມານ ຢູ່ເປັນໝູ່ລູກນ້ອຍຮ້ອຍສັງ, ຊ່ອຍປະຄົບປະຄັງໃຫ້ລູກຫຼານຢູ່ດີ. ເຊົ້ານີ້ຊ່າງມາປ່ຽນແອໃຫ້, ພວກຂ້ອຍຂອບໃຈເພິ່ນຫຼາຍໆເດີ້. ເພິ່ນບໍ່ຕ້ອງໃຫ້ພວກຂ້ອຍລໍເກີ້, ມາເຮັດແຕ່ເຊົ້າ ແລ້ວເລີແລງພໍດີ. ແອຢູນິດນີ້ ພວກຂ້ອຍຫວັງວ່າມັນຈະຢູ່ບໍ່ປາໄປຫຼາຍໆປີ. ຂໍໃຫ້ຊ່າງເພິ່ນມັ່ງຄັ່ງສະເໝີມີ, ມີຄວາມໂຊກດີຕະຫຼອດກາລະນານໄປ. ແມວນ້ອຍຂ້ອຍກໍຢາກຮູ້ ເວລາພໍ່ຕູ້ຊ່າງເພິ່ນມາເຮັດວຽກ, ສອງໂຕຟ້າວມາຈຳຫຼຽກ, ບາງຄົນເຮັດວຽກໄປໝົດທັງມື້. ສ່ວນຂ້ອຍກໍກັບໄປເປັນນາຍພາສາ, ແປເສວະນາໃຫ້ຄົນໄຂ້ກັບໝໍ. ແຕ່ລະຄໍເຂົ້າມາກັນຈໍ້ໆ, ຂ້ອຍນັ່ງສໍລໍເວົ້າແປເມີດມື້. ເຮັດວຽກໄປໄດ້ຈັກໜ່ອຍ, ຂ້ອຍໄດ້ເວລາພັກເບກ 15 ນາທີ. ຂ້ອຍຍ່າງອອກໄປເທື່ອນີ້, ເອົ້າ, ບັກຫຳນີ້ມັນຫາຍໄປໃສ? Wilson is missing. ຂ້ອຍບໍ່ຮູ້ວ່າມັນວິ່ງໄປໃສ ຫຼື ນ້ອງຊ່ອນຢູ່ແຫ່ງຫົນໃດ. ໃຜກໍໄດ້ຊ່ອຍຕາມຫານ້ອງໃຫ້ທີ. ປົກກະຕິເວລາຂ້ອຍພັກເບກລະຫວ່າງງານ, ນ້ອງໜ້າບ້ານຈະລີບໆວິ່ງມາຫາທັນທີ. ແຕ່ເຊົ້ານີ້ມັນຄືເປັນຊ່າງວ່າອີ່ແມ່ລຽກຫາ, ບໍ່ເຫັນອອກມາເລີຍ. ວິວສັນເອີຍ, ຫຳນ້ອຍ, ເຈົ້າສ່ຽງຢູ່ໃສ? ໃຜຢູ່ໃກ້ໆ ເອີ້ນບັກຫຼ້າອອກມາທີ. ມາມີເດີນຕາມຫາທົ່ວບ້ານ, ນ້ອງໜ້າບ້ານແມ່ຊ່ອນຢູ່ຕົງໃດ? ໃຜຮູ້ຊ່ອຍບອກອີ່ແມ່ທີ, ຫົວອົກມາມີເລີ່ມສັ່ນໄຫວສັ່ນຄອນ. ມາມີເທັກໄປຫາອີ່ພໍ່, ລີບມາຈໍ້ໆເດີ້, ບັກວິວສັນມັນຫາຍ. ອີ່ພໍ່ລີບເຊກຶດບາຍຈາກສ່ຽວສະຫາຍກັບບ້ານເລັວພລັນ. ອີ່ໄມ່ຮູ້ອີ່ພໍ່ເຖິງເຮືອນຕອນໃດ, ອີ່ແມ່ຄັ່ງໄຂ່ ແຕ່ສະຫງົບຈິດທຳງານ. ເຮີ້ຍ, ຂ້ອຍມີຂ່າວບັກໜ້າບ້ານຫາພໍ່ແລ້ວ, ຫຳບ້ານນອນກາງຂາຢູ່ໃນ living room. ເອົ້າ, ຂ້ອຍຄືຫຼຽວຫາມັນບໍ່ເຫັນ? ມັນໜ້າເປັນໆ ນອນອາດຫຼາດຢູ່ຊັ້ນຕິ? ເອົ້າ, ມັນກໍແມ່ນອີ່ຫຼີ, ມັນບໍ່ໄດ້ລີ້, ມັນນອນຂອງມັນສະບາຍໂຕ. Wilson is no longer missing. ບັກນ້ອຍໜ້ານິ່ງ ນອນອິງລິງຢູ່ໃນຫ້ອງ living room. ອີ່ແມ່ກໍຕາຍຕື່ນຕູມ, ບໍ່ຮູ້ຈັກຊູມຫາລູກໂຕເອງ. ເອົ້າ, ກໍບໍ່ເປັນຫຍັງ, ຫາພໍ້ແລ້ວ, ບັກຫຼ້າຄ່ອງແຄ້ວຈາກບ່ວງມານ. ນີ້ໃກ້ເວລາມັນຕື່ນຕາຫວານ, ຫາອາຫູກອາຫານໃສ່ພານໃຫ້ມັນກິນ. ມື້ນີ້ກໍຄົງແຄ່ນີ້, ຂໍຄຸນພະສີຄຸ້ມຄອງທຸກທ່ານ. ຂໍໃຫ້ພົບປະສົບແຕ່ຄວາມສຸກ, ບໍ່ໄດ້ເຈີທຸກຕະຫຼອດກາລະນານເທີ້ນ. ນັ້ນລະພີ່ນ້ອງ, ມື້ນີ້ກໍເປັນກິດຈະກຳຂອງໝົດມື້ຂອງພວກຂ້ອຍ, ເລີ່ມຕົ້ນດ້ວຍການສ້ອມແອ. ແອນີ້ກໍໃຊ້ມາປະມານ 25 ປີແລ້ວເດ້ພີ່ນ້ອງ, ມັນກໍຈະມີບັນຫາເນາະ, ມັນກໍເປັນຕາມລະບົບ HVAC ຈະເປັນລະບົບກ່ຽວກັບແອ ແລ້ວກໍເຄື່ອງທຳຄວາມຮ້ອນຢູ່ໃນເຮືອນ. ທຳມະດາຄັນເວລາເຮົາປ່ຽນເນາະ, ເຮົາກໍປ່ຽນທັງຢູນິດທັງເຮືອນໝົດເລີຍ, ກໍເປັນຄ່າໃຊ້ຈ່າຍທີ່ພວກຂ້ອຍບໍ່ໄດ້ຄາດຫວັງ, ແຕ່ກໍຊ່າງແຟຣງເດີພີ່ນ້ອງ, ຜູ້ໃດຢາກໃຊ້ບໍລິການລາວ, ພວກຂ້ອຍໃຊ້ບໍລິການລາວດູຢູ່, ກໍເປັນໝູ່ຂອງຄຸນສາມີຂອງຂ້ອຍນີ້ລະ, ເພິ່ນກໍມາໃຫ້, ເພາະວ່າອາທິດທີ່ແລ້ວພວກຂ້ອຍບອກວ່າ ເອີຍ ແອມັນເລີ່ມເໝືອນຈະມີບັນຫາແລ້ວ, ກໍເລີຍໂທໄປບອກວ່າ ສັ່ງເລີຍ, ສັ່ງເຄື່ອງແອມາໃຫ້ໃໝ່. ແລ້ວທີນີ້ ມື້ນີ້ເພິ່ນກໍເລີຍມາປ່ຽນໃຫ້ຕັ້ງແຕ່ເຊົ້າ, ຕັ້ງແຕ່ 6 ໂມງເຄິ່ງເດີພີ່ນ້ອງ, ແລ້ວກໍປະມານຕອນ 4 ໂມງກໍຈ່າຍເງິນສົດໄປ. ກໍທຳມະດາແລ້ວເນາະ, ເຮົາຫາເງິນມາ ເຮົາກໍເອົາມາໃຊ້ເປັນຄ່າສ້ອມບຳລຸງຂອງທີ່ມັນຈຳເປັນຢູ່ໃນເຮືອນເຮົາໄປ. ແລ້ວທີນີ້ມື້ນີ້ຂ້ອຍກໍເຮັດວຽກຢູ່ບ້ານ ຢູ່ເຮືອນນີ້ລະ, ມື້ວານກໍເຮັດ ບໍ່ມີແອ, ມື້ນີ້ກໍເຮັດແບບຮ້ອນຄັກຮ້ອນແນ່. ມື້ຄືນຂ້ອຍກໍບໍ່ໄດ້ນອນຫຼາຍ, ແຕ່ວ່າຕື່ນຂຶ້ນມາກໍພະຍາຍາມບໍ່ໃຫ້ຫຼັບເນາະ, ແລ້ວກໍຂ້ອຍຕິດຕໍ່ໄປບອກຜູ້ຈັດການຂ້ອຍ supervisor ບອກວ່າຖ້າຫາກວ່າມັນຕ້ອງ offline ມື້ນີ້ເດີ, ກໍເນື່ອງຈາກວ່າເຂົາເຈົ້າປ່ຽນແອໃຫ້, ແຕ່ວ່າຂ້ອຍກໍເລີຍຖາມຊ່າງ, ຊ່າງບອກວ່າເພິ່ນບໍ່ໄດ້ປິດໄຟອີ່ຫຍັງດອກ, ເພາະວ່າມັນຈະມີຕົງປັກໄຟທີ່ເຂົາເຈົ້າເຮັດສຳລັບແອຢູ່ຕ່າງຫາກເດີ, ເພາະສະນັ້ນມັນຈະບໍ່ກະທົບການເຮັດວຽກຂອງຂ້ອຍ. ເອົາ ອັນນີ້ກໍຈະເປັນແອໃໝ່ທີ່ພວກຂ້ອຍປ່ຽນສຳລັບປີນີ້ເດີພີ່ນ້ອງ, ກໍຄົງຈະໃຊ້ໄດ້ອີກປະມານ 10-15 ປີແລ້ວຄ່ອຍວ່າໃໝ່. ເອົາ ສຳລັບມື້ນີ້ກໍຂໍໃຫ້ທຸກຄົນມີຄວາມສຸກຫຼາຍໆ, ຢູ່ດີມີແຮງ. ດຽວຄັນມີອີ່ຫຍັງອີກ ດຽວຂ້ອຍຈະມາອັບເດດອີກທີໜຶ່ງເດີ. ສະບາຍດີ.